ຂໍສະຫວັດດີພີ່ນ້ອງບ້ານເຮົາເນາະຄ່ະ ຄືຊິຄຸ້ນໜ້າຄຸ້ນຕາກັນຢູ່ ບ້ານ ຄ່ະ ຂອບຄຸນພວງມາໄລຄ່ະ ຂອບຄຸນປະເພດນະຄະ ຈາກພີ່ສາວ ອບຕ ອະດີດລາວເປັນ ອບຕ ນະຄະ ກໍຂອບຄຸນຫຼາຍໆຄ່ະ. ໝ່ອງນີ້ຕອນແລກຕັ້ງໃຈວ່າ ຖ້າເພິ່ນໄດ້ເປີດປະຊຸມກໍຊິແຈ້ງຂ່າວວ່າເປີດວາລະແລ້ວເນາະ ບາດນີ້ມັນບໍ່ໄດ້ເວົ້າ ຕິດກົດໝາຍຄ່ະ. ມື້ນີ້ຂໍໂອກາດນີ້ຂອບຄຸນພີ່ນ້ອງນະຄະ ທີ່ຜ່ານມາເນາະ ທີ່ສະໜັບສະໜູນ 225 ຄະແນນທີ່ຜ່ານມາ ຕົບມືໃຫ້ເຈົ້າຂອງແດ່ເດີຄ່ະ. ສະໄໝນີ້ກໍເຮັດງານມາ 4 ປີຄ່ະ ກໍໄດ້ມີຄວາມປ່ຽນແປງຫຼາຍເຕີບເນາະໃນບ້ານເຮົາ ຊຶ່ງພໍ່ແມ່ພີ່ນ້ອງກໍຊິເຫັນການປ່ຽນແປງຫຼາຍຢ່າງຢູ່. ເຖິງແມ້ແຕ່ງານສຸດທ້າຍທີ່ເຮັດກໍບໍ່ໄດ້ລົງເຟສລົງຫຍັງແຈ້ງ ກໍຄືສາລາປະຊາຄົມກໍເປັນການຕໍ່ເຕີມເດີຄ່ະ. ເຮົາມີແຜນພັດທະນາອີກຫຼາຍ. ທ່ານເອີ້ນ ອບຕ ເກົ້າໝູ່ບ້ານນີ້ເຂົ້າໄປຄຸຍນອກລອບຢູ່ຕະຫຼອດ. ຖ້າມີງານລາວຊິເອີ້ນເຂົ້າໄປຄຸຍປຶກສາຫາລືວ່າ ອບຕ ບ້ານເຈົ້າຊິເອົາຫຍັງ ຕອນນີ້ມີເງິນຢູ່ສ່ຳນີ້ສ່ຳນີ້ ຜົມຢາກຫຍັງໃຫ້ພີ່ນ້ອງ ແຕ່ວ່າຊິຖາມພີ່ນ້ອງວ່າ ພີ່ນ້ອງຢາກໄດ້ຫຍັງນະຄະ. ທີ່ຜ່ານມາຊິເປັນຄົນແບບນີ້ ກໍຈິງຈັງກັບງານນະຄະ ເປັນຄົນຫຼິ້ນ ເປັນຄົນຣີແລັກ ເອົາແຜນໄວ້ແລ້ວ ຈະເປັນ ພສລ ເສັ້ນເກົ່າຕໍ່ໄປອີກ 125 ເມດນະຄະ. ອັນນີ້ຄືຈະທຳທັນທີຫຼັງຈາກທີ່ຮັບເລືອກຕັ້ງເຂົ້າໄປແລ້ວນະຄະ ໃສ່ແຜນໄວ້ແລ້ວ ພ້ອມເສັດແລ້ວ. ແລ້ວກໍຖະໜົນສະເພາະກິດເກືອບ 2 ກິໂລ ແມ່ນບໍ່ຄະທ່ານ? ເກືອບ 2 ກິໂລນະຄະ ທີ່ເສັ້ນວັດປ່າທຳມະກາຍ. ອັນນີ້ກໍຄືເຮັດຕອນທີ່ເຂົ້າໄປທີແລກເລີຍນະຄະ. ອັນນີ້ຄືເປັນຜົນງານທີ່ຜ່ານມາ. ແລ້ວກໍບໍ່ວ່າຊິເປັນໄຟສ່ອງສະຫວ່າງໃນໝູ່ບ້ານ ຈຸດໃດທີ່ມືດ ເຮົາກໍຊິເລັງເຫັນ. ເປັນ ອບຕ ຜູ້ຍິງນະຄະ ທີ່ສາມາດຂັບລົດອ້ອມບ້ານໃຫ້ໝາເຫົ່າໄດ້ນະຄະ. ຂັບໄປເບິ່ງຫຍັງ? ຂັບໄປເບິ່ງໄຟວ່າມັນມອດອີ່ຫຼີບໍ່ນະຄະ. ບໍ່ຢ້ານຮອດໝາຕອນເປັນ ອບຕ.